ଅସୁବିଧାରେ ପକାଲୁ। କାଁ ହେଲା ବଏଲି? ପୋଲ ପକାଲୁ ମତେ, ଟିକେ ରହ। ଆଡ଼ ପଟିଆ ରଖିଦେଲା ମକ୍ସିର, ଟିକେ ମିଡିୟମ ଟିକେ ରଖ। ହୋ, ହୋ। ଇଆଡ଼େ ଆ, ଇଆଡ଼େ ଆ, ଇଆଡ଼େ ଆ। ଗୁଟେ ସୁଲକିଟେ ଯିମା। ଏ ରେ ବୁଆ। ସୁଲକ ବଲ, ସୁଲକ ବଲ। ହଁ, ହେନ୍ତା? ହଲା, ସୁଲକି ନାଇଁ ଯିମି ବୁଲଛେ ରେ ବୁଆ। ଶ୍ରୀ ହରି ନମୋ ଗଣେଶ ବିଘ୍ନେଶ ଗିରିଜାନନ୍ଦନ ପ୍ରଭୁ ସର୍ବ ବିଘ୍ନ ବିନାଶାୟ ଗଣାଧିପତୟେ ନମୋ ନମଃ। ହଏ ହୋ ମକ୍ସିର। ବଏଲେ ଇନର ପୁଝାରୀ ହୋ ଭଲିଆ ଲାଗୁଛେ। ବଏଲେ ଇଟା କାଣା ଲାଲ ଲାଲ, ଧୋବ ଧୋବ, କଲା କଲା, ହଲଦିଆ ହଲଦିଆ ଦିଶୁଛେ? କାଣା? ମଙ୍ଗଳା ଗୁଡ଼ି ବାବୁ। ଟିକେ ବାନ୍ଧି ଦେମା। ବନ୍ଦନ କର୍ମା ବୋ। ବନ୍ଦନ କର୍ମା। ମକ୍ସିର ଗୁରୁ, ଇଟା କିଏ? ଏକ ନମ୍ବର ମା ମଙ୍ଗଳା। ଆଗୋ ଜୟ ମା ସର୍ବମଙ୍ଗଳା। ଆର୍ ଜୟ ତୁ ସର୍ବମଙ୍ଗଳା, ଗୋ ଜୟ ତୁ ସର୍ବମଙ୍ଗଳା। ବାପରେ, କାଣା ହୋ? ହଲା, ମା ମଙ୍ଗଳା ବେଲେ ନଙ୍ଗଳା ବୋଲୁଛେ ବୁଆ। ଏ ବୁଆ, ମୋର ମାଇଣ୍ଡ ଟିକେ, ହଁ, ହଁ, ହଁ। ମୋର ମାଇଣ୍ଡ ଖରାପ। ଏ ମାଇଣ୍ଡ ଖରାପ। ଆଗୋ ଜୟ ମା ସର୍ବମଙ୍ଗଳା। ଜୟ ତୁ ସର୍ବମଙ୍ଗଳା ଗୋ, ଜୟ ତୁ ସର୍ବମଙ୍ଗଳା। ଆରେ ୱାଁ ୱାଁ, କ୍ୟା ବାତ, ଲଖ ଲଖ ଟିଙ୍ଗଲା ବୁଲା ଆସି ମୋର କଣ୍ଠେ କର ତୁ ଖେଲା ସର୍ବମଙ୍ଗଳା। ମାଗୋ ପଦ ଆସୁ ଅନର୍ଗଳା ସର୍ବମଙ୍ଗଳା। ହଏ ହୋ ମକ୍ସିର, 2 ନମ୍ବରରେ କିଏ ଆଇଲେ? କ୍ଷେତ୍ରପାଲ। ଆଗୋ ଜୟ ମା ଖଲାର ପୁଆଲ। ଆର୍ ଜୟ ତୁ ଗୁଟାର ପୁଆଲ ଗୋ, ଜୟ ତୁ ଗୁଟାର। मारेंगे फाउंटेन को। ଶ୍ରେଷ୍ଠ ଦେବତା ହେଲେ କ୍ଷେତ୍ରପାଲ। ଆଜ୍ଞା, ଆଜ୍ଞା। ସଲା ଖଲାର ପିଆଲ, ଗୁଜାର ପିଆଲ ବୁଝେ ପୁଅ। ଏ ବୁଆ ମକ୍ସିର, ମୋର ଭାଇ ବଟି। ବାପରେ। ମୋର ଭାଗ୍ୟ ଖରାପ। ଏ ଭାଗ୍ୟ ଖରାପ। ଆଗୋ ଜୟ ମା କ୍ଷେତର ପାଲ। ଆର୍ ଜୟ ତୁ କ୍ଷେତର ପାଲ ଗୋ, ଜୟ ତୁ କ୍ଷେତର ପାଲ। ଏକ ଦୁଇ କ ଖ, ଏକ କ କ। ଟିଙ୍ଗଲା ବୁଲା। ଶିରେ ଚଢ଼ାଇବି ମନ୍ଦାର ମାଲ କ୍ଷେତର ପାଲ। ମାଗୋ ଦୂରକୁ ଦିଶୁଛୁ ଲାଲ କ୍ଷେତର ପାଲ। ହଏ ହୋ ମକ୍ସିର, ଇ ଡେବିରି ଆଡ଼ଟା କିଏ ଆଇଲେ? କାଲିକା ବୁଢ଼ୀ ହୋ। ଆଗୋ ଜୟ ମା କାଲିରର ବୁଢ଼ୀ, ଆଗୋ ଜୟ ତୁ ପରଦିନର ବୁଢ଼ୀ ଗୋ, ଜୟ ସେ ଚାହା ଦେଲା। ଶ୍ରେଷ୍ଠ ଦେବତା ହେଲେ କାଲିକା ବୁଢ଼ୀ। ଆଜ୍ଞା, ଆଜ୍ଞା। ସଲା ପରଦିନର ବୁଢ଼ୀ, ଚା ଦେଲା ବୁଢ଼ୀ, ଜାତିର ବୁଢ଼ୀ ବୋଲଛୁ ପୁଅ। ଏ ବୁଆ, ଇ କଟା ମାଲକେ ଆର୍ ଭୁଲି ହେବା କେଁ? ଶିବରଥକେ ବଲ। ଶିବରଥ ଆଜ୍ଞା, ବିଆର ମରି ଗାଁର ଆଶୀର୍ବାଦ ଅଛେ ସଦା ସର୍ବଦା। କେନ୍ତା ବୋଲ? ଯେତେବେଲେ ଆମର ପହଲା କ୍ୟାସେଟ ବାହାରିଥିଲା ଚମ୍ପା ଫୁଲ କିଆ ବରନ, ସେ ଟାଇମକେ ଆମେ ସେ ଗଜଲକ୍ଷ୍ମୀ ପୂଜା ସାମନାରେ କରିଥିନା, ସୋର ରଖିଛୁ? ଏ ବୁଆ, ମକ୍ସିର, ଆହା, ହା, ଉଡ଼ି ଗଲା ପଦ, ଛିଡ଼ି ଗଲା ମୁଣ୍ଡ, ଦେବୁ ତୁ ଜୁଡ଼ି କାଲିକା ବୁଢ଼ୀ। ମାଗୋ ପଦ ଆସୁ ଘିଡ଼ି ଘିଡ଼ି କାଲିକା ବୁଢ଼ୀ। ବାଃ, ସବୁ ହାପା ଶିଖଲାଟା ମାନଙ୍କରେ ପୁଅ। ହଏ ହୋ ମକ୍ସିର, ଏ ବୁଆ, ମୋର ନାଁ ଜାଣିଛେ ବାପା? ମୋଟା ନାଇଁ। କେନ୍ତା ନି ଜାନି? ନାଇଁ ଜାନିବ। ଏ ହେ ହେ ନା ଚନ୍ଦ୍ରସେନା ଭାଇ, ଚନ୍ଦ୍ରସେନା ବୁଆ, ଚନ୍ଦ୍ରସେନା। ଆରେ ମୋର୍ ଆଖି ଥାଉ ଥାଉ ଦିନ। ଆରେ ମୋର୍ ଆଁଖ୍ ଥାଉ ଥାଉ ଦିନଟା କଣା, ମୋ ନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ଆହା ଘିନିଛେଁ ମୁଇଁ ନୂଆ ସାଇକେଲ, ଚିପି ଦେଲେ ବାଜୁଛେ ବେଲ ଭାଇ ବାଜୁଛେ। ବାବା, କେତେ ଦୂର ବ୍ରେକ୍ ଦାବୁ, ଗୋର୍ ବେଥା ହଲି ଯାଉଛେ ବୁଆ। ବଲବାନି? ଆହା ଘିନିଛେଁ ମୁଇଁ ନୂଆ ସାଇକେଲ, ଚିପି ଦେଲେ ବାଜୁଛେ ବେଲ ଭାଇ ବାଜୁଛେ। ଆରେ ୱାଲ ଖୁଟି ନେଇ ଯେ ପମ୍ପ ଦେଉଅଛେ, ମୁର୍ଚା ଖାଉଅଛେ ତେର ଫୁଡ଼ିଆ ପାନା। ମୋର୍ ନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ହଏ ହୋ ବକ୍ସିର ଆଜ୍ଞା, ଆଜ୍ଞା ଜଣେ 10 ଟଙ୍କା ଦେଲେ, ଆର୍ ଗୁଟେ ଆଜ୍ଞା 20 ଟଙ୍କା ଦେଇଛନ୍। ଭଗବାନ ମଙ୍ଗଳ କରନ୍ତୁ ବୁଲାନ ଦେଗବାର। ବକ୍ସିର ବୁଢ଼ାକେ ବି 20। ଭଗବାନ ସଦା ସର୍ବଦା ଆଜ୍ଞା ମାନଙ୍କୁ ଭଲସେ ରଖିଥନ୍। ପ୍ରେମ ସେ ବୋଲ। ଆରୁ ଆମର ଇ କଣ୍ଟାମାଲ ଗଣେଶ ପୂଜା ଉପଲକ୍ଷେ ଇ ମୋର ଗଣେଶ ପୂଜା କମିଟିର ଭାଇ ମାନଙ୍କୁ ସଦା ସର୍ବଦା ଗଣେଶ ବାବା ଭଲସେ ରଖିଥନ୍ ବୁଲାନ ଦେଗବା। ହରି ବୋଲ। ଏହି ଗ୍ରାମର ମଙ୍ଗଳ ହଉ ବୁଲାନ ଦେଗବା। ହରି ବୋଲ। ଆର୍ ସମସ୍ତଙ୍କୁ ମୋର ନୂଆଖାଇ ଜୁହାର। ଜୁହାର। ହଏ ହୋ, ମକ୍ସିର ଆଶାନନ୍ଦ ନାମ ମୋହର। ଚଲନୁ ପାଲିରେ ଘର ହେ ସେଇ ଜ୍ଞାନର। ଆଶାନନ୍ଦ ନାମ ମୋହର। ଚଲନୁ ପାଲିରେ ଘର ହେ ସେଇ ଜ୍ଞାନର। ଇଟା ମକ୍ସିର। ଶଲା ତୁଇ ମକ୍ସିର କି ନାଇଁ ରେ ପୁଅ? ମକ୍ସିର ଗୁରୁ, ତୁମେ ଯେନ୍ତା ନାଡ଼ୁ ମୁଡ଼ିଆ ହେଇଛ, ହଁ। ତୁମର ବଡ଼ ମା ଖରାପ ହେଲେ ବି ମତେ ଖବରଟେ ଦେଲ ନାଇଁ। ମୋର୍ ବଡ଼ ମା ଖରାପ ହେଲା, ବାଲ୍ ପକେଇଛେ। ତୁମର ମା ଯାହା, ମୋର ମା ତାହା, ତୁମର ବୁଆ ଯାହା, ମୋର ବୁଆ ତାହା, ହଁ। ତୁମର କନିଆ। ନାଇଁ ସେ ବଡ଼। ଶଲା ମାଇଁ ବଲବୁ। ଓ ହେନ୍ତା? ସବୁକେ ମୋର୍ ବୋଲଛେ। ଇଟା ବକ୍ସିର ବୁଢ଼ା ଗୀତ କଲା ରଞ୍ଚନା, ମୋ ନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ହେ ବକ୍ସିର, କାଣା ଅଛେ ଜାନିଛ? ତମର ସାନ୍ଟା ଟିକେ ଧର। ହୋଲି ଢୋଲି ଚାଲି ଆସେ, ହୋଲି ଢୋଲି ଚାଲି ଆସେ, ଚନ୍ଦର ବୀର ହୋଲି ଢୋଲି ଚାଲି ଆସେ। ଚନ୍ଦର ବୀର ଭାଇ ଚନ୍ଦର ବୀର ହୋଲି ଢୋଲି ଚାଲି ଆସେ। ରଙ୍ଗ ବସ୍ତ୍ରରେ ଶୋଭିତ ଭାଇ, ରଙ୍ଗ ବସ୍ତ୍ରରେ ଶୋଭିତ। ହେ ହୋ ବକ୍ସିର, କି ମନୋହର ହୋଲି ଢୋଲି ଚାଲି ଆସେ। ଚନ୍ଦର ବୀର ହୋଲି ଢୋଲି ଚାଲି ଆସେ। ହଏ ହୋ। ଏ ବୁଆ, ଖଣ୍ଡେ ଧରି ଶିକା ଭାର, ଯିବାକୁ ହେଲେ ବାହାର ଭାଇ, ଘରକୁ ହେଲେ ବାହାର। ଖଣ୍ଡେ ଧରି ଶିକା ଭାର, ଘରକୁ ହେଲେ ବାହାର ଭାଇ, ଯିବାକୁ ହେଲେ ବାହାର। ଓହୋ! ଯାଇ ଦ୍ୱାରେ ପରବେଶ, ହେଲା ସୁସେନର ଶିଷ୍ୟ ଭାଇ, ହେଲା ସୁସେନର ଶିଷ୍ୟ। ଏ ବୁଆ, ଯାଇ ଦ୍ୱାରରେ ମିଳିଲା, ଡାକ ଦେଲା ରେ କୁଟିଲା। ଯାଇ ଦ୍ୱାରରେ ମିଳିଲା, ଡାକ ଦେଲା ରେ କୁଟିଲା। ତୋର ବୋହୂ କାହିଁ ଗଲା କହ ଏଥର, ହଲି ଢଲି ଚାଲି ଆସେ ଚନ୍ଦର ବୀର, ହଲି ଢଲି ଚାଲି ଆସେ। ହୋ ମକ୍ସିର, ତୁମର ବୋଟଟା ଟିକେ ଧର ବାପାରେ। ଆରେ ଗାଡ଼ି ଗଲା ନ ରାଉରକେଲା, ସେ ଗାଡ଼ି ଗଲା ନ ରାଉରକେଲା ରେ, ଆର୍ ଚନ୍ଦ୍ରସେନା ଗଉଡ଼ ପିଲା। ଆରେ ଗାଡ଼ି ଗଲା ନ ରାଉରକେଲା, ହେ ଗାଡ଼ି ଗଲା ନ ରାଉରକେଲା ହୋ, ଚନ୍ଦ୍ରସେନା ଗଉଡ଼ ପିଲା। ଏ ଭାଇ ଚନ୍ଦ୍ରସେନା ଗଉଡ଼ ପିଲା। ହୋ, ହୋ, କାଁ କରମି ମୋର କରମ ଲେଖା ଭାଇ, କରମ ଲେଖା। କାଁ କରମି ମୋର କରମ ଲେଖା ଭାଇ, କରମ ଲେଖା। ହୋ, ହୋ, ମତେ ବିଧାତା ଏନ୍ତା ବନାଲା। ଆର୍ ଚନ୍ଦ୍ରସେନା ଗଉଡ଼ ପିଲା, ହେ ଭାଇ ଚନ୍ଦ୍ରସେନା ଗଉଡ଼ ପିଲା, ହେ ଗାଡ଼ି ଗଲା ନ ରାଉରକେଲା, ଚନ୍ଦ୍ରସେନା ଗଉଡ଼ ପିଲା। ହୋ, ହୋ, ଆରେ ପିତା ମୋର ଭଦ୍ରସେନ, ମାତା ମୋର ଜଟିଳା। ଆର୍ ଧରୁଣୀ ରାଧିକା କରି ବହନ କୁଟିଲା। ଆର୍ ପିତା ମୋର ଭଦ୍ରସେନ, ମାତା ମୋର ଜଟିଳା। ଆଜ୍ଞା, ଆସି କଳାର ସମ୍ମାନ ରଖି ମକ୍ସିର ଗୁରୁକୁ 100 ଆର୍ ଚନ୍ଦ୍ରସେନା ବୁଢ଼ାକୁ 100 100 200 ଟଙ୍କା ଦେଇଛନ୍। ଭଗବାନ ମଙ୍ଗଳ କରନ୍ତୁ ବୁଲାନ୍ତି କେବାର। ତାଙ୍କର ଚଳା ପଥରେ ପୁଷ୍ପବୃଷ୍ଟି ହଉ ବୁଲାନ୍ତି କେବାର। ତାଙ୍କର ସଦା ସର୍ବଦା ସପରିବାର ଭଲ ଭାବେ ଥାନ୍ତି ବୁଲାନ୍ତି କେବାର। ଆହା, ପିତା ମୋର ଭଦ୍ରସେନ, ମାତା ମୋର ଜଟିଳା। ଧରୁଣୀ ରାଧିକା ଗୁରି ବହନ କୁଟିଲା। ଇଟା ସାନନ୍ଦ ଗୀତ ଲେଖିଲା। ଆଜ୍ଞା, ଆର୍ ଚନ୍ଦ୍ରସେନା ଗଉଡ଼ ପିଲା, ଆର୍ ଚନ୍ଦ୍ରସେନା ଗଉଡ଼ ପିଲା। ହେ ଗାଡ଼ି ଗଲା ନ ରାଉରକେଲା, ଚନ୍ଦ୍ରସେନା ଗଉଡ଼ ପିଲା। ହେ ଚନ୍ଦ୍ରସେନା ଗଉଡ଼ ପିଲା। ବହେନକେ ଦେଖିଛ କେଁ ବଏଲି। ମୁଟେ ନି ଦେଖି ବଏଲ। ଏ ସୁରୁ ନାନୀ, ଏ କୁଟିଲା। ଓ ବୋ। ସବକୁ ଦେଖିନି, ମିରଷକେ ନି ଦେଖବାର୍। ହଁ, ମୁଟେ ନେଇ। ବୁଆ କାହିଁ ସେ ଗଲା ହୋ? ହଁ। ଆରେ କାହିଁ ଗଲୁ ଆରେ ସୁରୁ ନନୀ, ତତେ ଡାକି ଡାକି ଥକି ଗଲି। ଆରେ କାହିଁ ଗଲୁ ଆରେ ଟିକେ ନନୀ, ତତେ ଡାକି ଡାକି ଅଥା ହେଲି। ଏ ବହେନ କୁଟିଲା, ଆରେ କାହିଁ ଗଲୁ ଆରେ ଗୋବଲ ମୋଲ, ଟେଭା ପାଚିଛେ ଲାଲ ଗଲ ଗଲ। ଆରେ କାହିଁ ଗଲୁ ଆରେ ଗୋବଲ ମୋଲ, ଟେଭା ପାଚିଛେ ଲାଲ ଗଲ ଗଲ। ଅବା ଯାଇଥିବା ପାଏ ନାନୀ, କାହିଁ ଗଲୁ ଆରେ ସୁରୁବନୀ। ହଏ ହୋ ମକ୍ସିର, ମୋର୍ ବହେନକେ ମୁଟେ ନି ଦେଖି କାଁ ବଏଲି। ଏ ବହେନ, ଏ କୁଟିଲା। କାହିଁ ଗଲା, କାହିଁ ଗଲା ବୋଲୁଛେ। ଦେଖୁଛ ହୋ? ଆରେ ସୁରୁ ନନୀ ଯମୁନା, ଆଜା ଆଜା ରେ, ଆଜା ମେରା ସାମନା। ଆହା ମେରା ଦିଲ ମେ ତୁମ୍ହାରା ପ୍ରେମ କାହାନୀ, ଧେଡ଼ି ପତା ହେ ନବୀନା। ହେ ସୁରୁ ନନୀ ଯମୁନା, ଆଜା ଆଜା ରେ, ଆଜା ମେରା ସାମନା। ହେ ମେରା ଦିଲ ମେ ତୁମ୍ହାରା ପ୍ରେମ କାହାନୀ, ଆର୍ ଧେଡ଼ି ପତା ହେ ନବୀନା। ଆର୍ ସୁରୁ ନନୀ ସୁରୁ ସୁତା ଡାକି ଡାକି ଅଥା, ପରା ପରା ବୁଲୁଥିସୁ ଖୁଚି ରିବିନ ଫିତା। ଅବା ଗଲୁ କାହିଁ ଦେଖା ଦେଲୁ ନାଇଁ, ମତେ ଲାଗୁଛେ ରେ ବନା ବନା। ହେ ସୁରୁ ନନୀ ଯମୁନା, ଆଜା ଆଜା ରେ, ଆଜା ମେରା ସାମନା। ହେ ମେରା ଦିଲ ମେ ତୁମ୍ହାରା ପ୍ରେମ କାହାନୀ, ଧେଡ଼ି ପତା ହେ ନବୀନା। କଇସେ? ଓ, ଗଣେଶ ପୂଜା। ଏ ସୁରୁ ନନୀ, ତୋର ମନ ଜାନି, ଆନିତା ମୁଡ଼ର ଖିରପିନି। ଅବା ଗଲୁ କାହିଁ, ଦେଖା ଦେଲୁ ନାଇଁ, ହାୟ ରେ ମୋର୍ ବିନୋଦିନୀ। ଏ ସୁରୁ ନନୀ, ତୋର ମନ ଜାନି, ଆନିଛେ ମୁଡ଼ର ଖିରପିନି। ଆରେ ଗୋବଲ ମୋଲ, ତୁଇ ହସୁ ଖଲ ଖଲ। କେନ୍ତା ଅଛି ତୋର ବହେନ ବୋ? କେନ୍ତା ହସି ବୋଲଛୁ ପୁଅ? ହଁ। ପହେଲା ଆଇଲୁ ଯେତେ ଦୁର୍ବଳ ହେଇଗଲୁ। ହଁ, ହଁ, ହଁ। ଆରେ ଗୋବଲ ମୋଲ, ତୁଇ ହସୁ ଖଲ ଖଲ। ଲେଖା ଅଛି ଭାଇ। ବୋଲି ଯିଗିଆ ହସି ରେ ପୁଅ। ଡିସ୍କୋ ବଲ୍, ଡିସ୍କୋ। ଆହା, ଆରେ ଗୋବଲ ମୋଲ, ତୁଇ ହସୁ ଖଲ ଖଲ, ହାୟ ରେ ମୋର୍ ବିନୋଦିନୀ। ହୋ! ଆର୍ ସୁରୁ ନନୀ ସୁରୁ ସୁତା ଡାକି ଡାକି ଅଥା, ପରା ପରା ବୁଲୁଥିସୁ ଖୁଚି ରିବିନ ଫିତା। ଅବା ଗଲୁ କାହିଁ ଦେଖା ଦେଲୁ ନାଇଁ, ଇଟା ମକ୍ସିର ବୁଢ଼ାର ରଞ୍ଚନା। ବମ୍ବେ କା ବାବୁ କେନ୍ତା ପିଲାଟେ। ଆହା, କିଛି ନାଇଁ ବୁଝିବା। ଏ ବୁଆ, ଏ ସୁରନାନୀ, ଏଣୁ। ଯେ ନା ଗୋ ମାମୁ, ମାମୁ ଗୋ, ଏ ଶୁନ ତ, ମତେ କିଏ ଗୁଟେ ଡାକୁଛନ୍ ବୋଲୁଛେ? ମୋର୍ ଦିଦା? ମୋର୍ ଦାଦା? ହେନୁ। ଯେ ଶୁନ ତ, କେନେ ଅଛନ୍ ମୋର୍ ଦାଦା ବୋଲୁଛେ? ଯେ ନା ଗୋ ଦାଦା। ମୁଇଁ ତମକୁ ଉଲଗିଟେ ହଉଛେଁ। ମନେ କଲି ତୋତେ ଖୁତାଟେ ଦଉଛେ। ଏ ବୁଆ ହୋ। ତୋତେ ଜୁହାର କଲା ବେଲେ ଖୁତା ଦଉଥିଲା। ଏ ବୁଆ। ହାଁ? ତୁଇ ବୁଢ଼ା ହେଲୁ ନା, ତୁଇ ମରବୁ ବେଲେ କେନ୍ ହେବା? ତାହେଲେ ତୋତେ ଜୁହାର କରୁଛେ ବା। ଓହୋ, ଜୁହାର କଲାନି ବୋଲ। ଏ ବୁଆ। ବୁଆ। ମୋର୍ ରାନୀ ରେ, ମୋର୍ ଧୁନୁ ରେ, ମୋର୍ ଚୁନୁ ରେ, ଇ ଜୁହାର ମୋର୍ ମନ୍ କେ ନି ମୋର୍ ଗେଲେ। କେନ୍ତାଟା? ନମସ୍କାର ଛଅ ପ୍ରକାର ବୋଇଲା। କାକା ଜୁହାର ଅଛେ? ଆରେ ବୁଆ ଜୁହାର ଅଛେ। ହଁ, କହ। ଟିପି ଜୁହାର। ଏକ। ଟେଙ୍କା ଜୁହାର। ଦୁଇ। ଚିପା ଚୁପି। ତିନ୍। ପୁଲା ଜୁହାର। ଚାର୍। ନିଦା ଜୁହାର। ପାଞ୍ଚ। ଥାପଡ଼। ଛଅ। Same to same. 70 ବରଷ ହେଲାନ ବନେ ମତେ ଚିହ୍ନି ହବ। ମଗଶିର ଗୁରୁ, ଟିପି ଜୁହାର ବୋଲେ ଜାନସ? ନାଇଁ ବୁଆ ବୋଲେ ହେବା। ଆରେ, ଇଟା ହଉଛେ ଲେଖା ପଢା ଜୁହାର। ମାଷ୍ଟର ଯଦି ଲେଖୁଥିବା ମଗଶିର। ରୋଲ ନମ୍ବର 1, ରୋଲ ନମ୍ବର। ଆଜ୍ଞା ଜୁହାର। ବୋଲେ ତ ତୁମର ଛୁଆକେ ଟିଉସନ ଦେବ ଧର। ଏ ବୁଆ, ଆର୍ ଟେଙ୍ଗଟା ଜୁହାରଟା ଜାନିଛ ମଗଶିର? ନାଇଁ ବୋଲସ? ଆରେ ଗାଡ଼ି ମଟର ଜୁହାର। ଗାଡ଼ି। ଗାଣ୍ଡି ଆର୍ ମୁଣ୍ଡି, ମୁଡ ଖାଲି ହଲା, ମୁଡ। ଆର୍ କିଛି ନାଇଁ ହଲା। ଆଜ୍ଞା ଜୁହାର। ଆର୍ ଚିପା ଚିପି ଦେଖୁଛୁ ତ? ସେ ଚିପିଛେ ସେ ତାକେ, ସେ ଚିପିଛେ ସେ ତାକେ। ଆଏ ବହିନ, ଆରେ ପୁଲା ଜୁହାର ଜାନିଛୁ ସୁନା? କେନ୍ତାଟା? ବୁଢ଼ା ବୁଢ଼ୀ ଲୋକ୍ ଯଦି ଭେଟ୍ ପଡବେ 70-80 ହେଇଗଲେ, ଇ ମଗଶିର କେ ପରକେ ଆର୍ ଦେଖି ନି ପାରେ। ବାପା, ବାପା, ଫାମମ୍ବୋ। 4 ବଜେ ଦାଁତ ତଲେ ଗଲା, ସଲା ହେଲା। ଆରେ ସଲା 80-90 ବରଷ ହେଲା, କାଣା ଭାବଲୁ ରେ, ତଥାପି ବୁଢ଼ା ଅଛେ ତୋର ତଲେ। ଆରେ ବାପା ରେ, ବନେ, ବନେ, ବାପା, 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 ବାପା। ବନେ, ଓ ଛୁ ଭୂତା। ନା ବା। ହେଟା ସମସ୍ତଙ୍କର କଥା, ଜନ୍ମ ଦିନେ, ମରଣ ଦିନେ। ଆର୍ ଥାପଡ଼ ଜୁହାର ଜାନିଛୁ? କେନ୍ତାଟା? ଦାଦା ମଣି। ମଣି। ତୋର ପେଟି ଟିକେ ଲଗେଇ ଦେ ସିନା। ପେଟି ଲଗେଇଦେମି। ଏ, ଲାଙ୍ଗଛା ଟିକେ ଗୁଲା ଗୁଲା ଜୁହାର ନା ରେ ବୁଆ। ଉଠ, ଉଠ, ଉଠ। ଇଆଡ଼େ, ଇଆଡ଼େ। ଓ, ସେ ମେସିନ୍ ଆଡ଼େ ଯାଉଛି, ଦେଖୁଛୁ? ଟ୍ରାନ୍ସଫର୍ମର ଅଛି ଇଆଡ଼େ, ଟ୍ରାନ୍ସଫର୍ମର ଅଛି, ଦେଖୁଛୁ ଇଆଡ଼େ। ଲାଙ୍ଗ, ଲାଙ୍ଗ, ଛାଡ଼, ଛାଡ଼। ଆହେ ଦୟାମୟ ବିଶ୍ୱବିହାରୀ, ମଦ ଭୂତଳ ମୋହର ଐରୀ, ଜଳ ସ୍ଥଳ ବନ ଗିରି ଆକାଶ, ମୋର ବୁଆର ତାର ଭାଇ ନା ପ୍ରକାଶ। ଏ, ମୂର୍ତ୍ତି ହଉ। ମଦକୁ ନ ବୋଲିବ ଛାର, ଆନ ବୁଜା ଗୁଟେ ବିୟର। ଉଠ, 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 ଉଠ। ଶଲା, ଏନେ ତ ଦିଟା ପୋଜ ପିଇଦେଲୁ, ହାଁ? ଆଗ ବୁଝଛୁ? ଶିବରଥ ଆଜ୍ଞା ଦେଲେ ଯେ ପିଇଦେଲା ଆଜ୍ଞା। ଆରେ ତୋତେ କିଏ ଦେଲା ଚିହ୍ନା ମନା? ତୋର ବଞ୍ଜୁଏ। ଏ ପୁଆ, ମୋର୍ ଭଲିଆ ମେଛା ହେଇଛେ ରେ ମଉସୀର। ହେଟା ମୋର୍ ଦେଢ଼ସୁର। ହଁ? ମୋର୍ ଦେଢ଼ସୁର। ଦେଢ଼ଶୁର? ହଏ। ଆର୍ ତୋର୍ ସେ ବର ସେ କେନ୍ଟା? ଆଁ? ତୋର୍ ବର? ଦେ, ଦେ, ଚୌକିରେ ବସିଛନ୍ ଯେ। ଓହୋ। ଆହା, ତତେ ମାଲି କିଏ ଦେଲା ସିନା? ତୋର୍ ମଞ୍ଜୁଏ। ତତେ କିଏ ଦେଲା? ଛିଡ଼ି ଯିବା। ତତେ ମାଲି କିଏ ଦେଲା ସିନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଆରେ, ଆରେ ତତେ କିଏ ଦେଲା ଚିହ୍ନା ମନା? ତତେ ମାଲି କିଏ ଦେଲା ସିନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଆହା ଝରା ଗୁନା ଦଣ୍ଡି ବସନି, କାନଟା କେ ଦେଲା ରେ ନିନି। ଆଗୋ ଦାଦା। ଆରେ ଛିଡ଼ି ଯିବା, କାନ ଛିଡ଼ି ଯିବା। ଏ ଦେ। ଆହା ଝରା ଗୁନା ଦଣ୍ଡି ବସନି, କାନଟା କେ ଦେଲା ରେ ନିନି ରେ, କାନଟା କେ ଦେଲା ରେ ନିନି। ତତେ ଦେଖି ମାଡୁଛେ କାନ୍ଦନା। ଏ କାନ କଥା ମତେ ଖରାପ ଲାଗୁଛେ। ତତେ ଦେଖି ମାଡୁଛେ କାନ୍ଦନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଖାଲି ଛୁଉଁଛୁ ରେ ଶ୍ୱଶୁର। ଏ ରାମ ୟାକି ସଭାବନ, ମୋର ଘାତି ହେତୁ ରାଧ। କନିଆ ବୋଲଛୁ। ଦେଖଲ, ଏ ବୁଆ ଦେଖୁଛ? ଆଚ୍ଛା, ମଜା କି ସଭାବନ, ମୋର ଘାତି ହେତୁରେ ଧନ ବୋଲଛୁ ଶଳା, କାଁ ବୋଇଲୁ? କନିଆ ହେଇଗଲା। କାଁ ବୋଇଲୁ ସେ? ଆରେ ପୁଅ, ମୋର୍ ଘରେ ଆର୍ କିଏ ଅଛେ? ଛୋଟରୁ ବଡ଼ କରିଛେ ରେ ବାପା, ତୁଇ ତ ନିଜେ ଦେଖୁଛୁ। ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ, ବଡ଼ ଭାଇ ବାପା ସମାନ। ଶଳା କନିଆ ବାଲା ବୋଲଛୁ। ଚଟପଟେ ପିଟି ଦେମି ନାଇଁ। ନଟୁ ବାରି କେନ୍ଦ୍ରି। ମୋର୍ ଘରେ ଆର୍ କିଏ ଅଛେ ହୋ ମକ୍ସିର? ନାଇଁ, ନାଇଁ, ମୋର୍ ଘରେ ଆର୍ ଛୁଆ କି ପିଲା ଅଛନ୍ କେଁ? ଇ ମୋର୍ ବୁହେନ୍ ସବୁ କିଛି। ଆହା, ଏ ରାମ ୟା କି ସଭାବନ, ମୁରନୀରି, ଦୁନୁରି। ଆରେ ମୋର୍ ଘାତି ହେତୁର ଧନ ରେ, ମୋର୍ ଘାତି ହେତୁରେ ଧନ। ଇଟା ଅବଧୂତର ରଞ୍ଚନା। ଇଟା ଅବଧୂତର ରଞ୍ଚନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା।